ሃይማኖተ አበው ዘጎርጎርዮስ ምዕራፍ 2 ክፍል 2 ምስጢረ ሃይማኖት። ወካዕበ ይቤ ዝንቱ ቅዱስ ጎርጎርዮስ ገባሬ ተአምራት በውስተ መጽሐፈ ክፍል ዘሃይማኖት። እግዚአብሔር ዘበአማን ዘሀሎ እንበለ ሥጋ አስተርአየ ይእዜ በሥጋ እንዘ ውእቱ ፍጹም በመለኮቱ አኮ ውእቱ ክልኤቱ አካል ወኢክልኤቱ ህላዌ። ወኢንቤ ካዕበ ንሕነ ናመልክ ረቢአነ እንዘ ንብል እግዚአብሔር ወወልደ እግዚአብሔር ወሰብእ ወመንፈስ ቅዱስ። ወበእንተ ዝንቱ ንሕነ ናወግዝ ኵሎ መናፍቃነ እለ ይብሉ ዘንተ ወይዌስኩ ዘንተ ብእሴ ፍጡረ ውስተ ስብሐተ መለኮት። ንሕነሰ ንብል እስመ ቃለ እግዚአብሔር ሥጋ ኮነ በእንተ መድኃኒትነ ከመ ንልበስ አምሳሊሁ ለብእሲ ሰማያዊ ወይረስየነ አማልክተ አርአያሁ ለወልደ እግዚአብሔር ዘበአማን ወልደ እጓለ እመሕያው በሥጋ እግዚእነ ኢየሱስ ክርስቶስ ንጉሥነ ለዓለመ ዓለም። ሃይማኖተ አበው ዘጎርጎርዮስ ዘአርማንያ ምዕራፍ 1 ክፍል 1 ምስጢረ ሥጋዌ። ይቤ ጎርጎርዮስ ርእሰ ኤጲስቆጶሳት ዘአርማንያ ሰማዕት ዘእንበለ ደም በውስተ ጸሎቱ ዘፈነወ ወልዶ ዋሕደ ውስተ ዓለም ብርሃን ዘእምብርሃን ሕይወት ዘእምሕይወት ከመ ይሠገው በአርአያነ እምቅድስት ድንግል ማርያም ወያብጽሐነ ኀበ መለኮቱ። ዝንቱ ዘኮነ ከማነ ወተወልደ እምቅድስት ድንግል ዘእንበለ ዘርአ ብእሲ ወእምድኅረ ትስብእቱ ካዕበ ሀለወ በስብሐቲሁ ወህላዌ መለኮቱ ኢተመይጠ ኀበ ከዊነ ትስብእት ወኢሐጸ በእንተ ሥጋ ዳእሙ ብሉየ መዋዕል ውእቱ ወይሄሉ ለዓለመ ዓለም ምስለ አቡሁ ኄር ወመንፈስ ቅዱስ። ወበእንተ አፍቅሮቱ ኪያነ ኮነ ከማነ ይረስየነ አማልክተ እስመ ዛቲ ይእቲ ሥምረቱ። ውእቱመ ወሀበ ትዕግሥተ ለቅዱሳኒሁ ይጹሩ ጻማ ወዝንጓጔ ወሞተ ወሰብሖሙ በእንተ ዝንቱ እስመ አሕዛብ አፍቀሩ አርአያ ወአምሳለ እጓለ እመሕያው እምዕፀው ዘጸረብዎ ጸረብት። ወበእንተዝ ውእቱኒ ኮነ በአርአያ ሰብእ እሙነ ከመ ይርአይዎ ገባርያነ አርአያ ወአምሳላት ወይትቀነዩ ለአምሳለ መለኮቱ። ወዓዲ ይቤ በውስተ ዝንቱ ጸሎት ወበእንተዝ ኮነ ወልድከ ዋሕድ ሥጋ ወለብሰ አርአያ ሰብእ። ክፍል 2 በእንተ ባሕርይ። ወካዕበ ይቤ በውስተ ዛቲ ጸሎት እንዘ ያወሥኦ ለአብ ለከ ለባሕቲትከ ይደሉ ስባሔ ተሣሃል ዕበይከ ወኂሩትከ ላዕለ ዛቲ ሀገረ አርማንያ ከመ ያእምሩከ ለከ ወለወልድከ ዋሕድ ኢየሱስ ክርስቶስ እግዚእነ ዘፈነውኮ ወለብሰ ሥጋነ ወተወክፈ አርአያ ወአምሳለ ግብረ እደዊሁ እስከ ሶበ ተወክፈ ሥጋ እጓለ እመሕያው ወሰሐበ ኀቤሁ ኵሎ እጓለ እመሕያው ከዊኖ ዘመዶሙ እስመ ኢይትከሀሎ ለሰብእ ይርአይ ገጸከ ወይሕየው ኮነ በአርአያ ሰብእ እስከ ሶበ ርእየ ዘመደ ሥጋነ ንሴብሖ ለመለኮተ ወልድ በኂሩቱ ለአብ።